ܐܘܝ ܠܘܦܘ ܕܘ ܠܫܢܐ ܡܘܬܢܝܐ ܟܬܒܢܝܐ، ܚܟܝܒܐ ܕܐܡܪ ܕܟܬܝܐ ܦܫܝܛܐ ܠܢܫ̈ܐ ܕܟܡܫܓܠܝ ܐܘ ܠܥܙܐ ܐܬܘܪܝܐ. ܐܠܐ ܒܫܪܪܐ ܘܒܚܪܝܩܘܬܐ ܟܝܒܢ ܕܡܝܢܐ ܕܟܬܝܐ ܡܕܐ ܥܣܩܐ ܥܠ ܐܢܝ ܕܠܐ ܟܕܥܝ ܐܘ ܠܥܙܐ ܐܬܘܪܝܐ. ܒܘ ܡܙܠܝܕܝ ܠܣܘܪܝܐ، ܠܩܝܢܐ ܒܘ ܪܫܢܐ ܕܘ ܡܘܬܒܐ ܕܝ ܥܕܬܐ ܣܘܪܝܝܬܐ ܕܚܠܒ، ܓܝܘܪܓܝ ܛܘܪܐ. ܐܘ ܓܝܘܪܓܝ ܟܝܡܝܘܝܐ ܝܐ، ܘܦܐܫ 10 ܫܢ̈ܐ ܒܐܠܡܢܝܐ، ܘܡܬܪܓܡ ܠܗ ܐܘ ܟܬܒܐ ܕܒܝܪܘ ܠܗ ܒܕܝܪܐ ܠܘ ܠܫܢܐ ܐܠܡܢܝܐ. ܘܥܠ ܕܠܐ ܟܕܥ ܐܘ ܓܝܘܪܓܝ ܐܘ ܠܫܢܐ ܐܬܘܪܝܐ، ܓܒܝܪܝܢܐ ܕܡܫܓܠܝܢܐ ܒܘ ܟܬܒܢܝܐ ܘܗܘܟܐ ܐܡܪ ܠܗ ܠܘ ܩܠܐ. ܐܝܙ ܕܘܓܬ ܙܥܘܪ̈ܐ ܡܘ ܙܘܕܚ ܡܠܘܢ، ܐܢ ܐܝܢܐ ܡܫܬܒܗܪܢܐ ܩܕܡ ܢܫܝܢ ܐܝܢܐ ܣܘܪܝܝܐ ܐܝܬܐ ܘܝܕܥܢܐ ܣܘܪܝܝܐ، ܬܠܝܐ ܐܢ ܡܠܘܢ ܠܫܢܐ ܐܚܪܢܐ ܠܐ ܗܘܐ. ܥܠ ܗܕܐ ܐܠܨܝܬ ܥܠ ܒܝܬ ܙܘܓ ܬܝܠܦ ܠܫܢܐ ܣܘܪܝܝܐ. ܘܡܠܝܬܘܢ ܒܒܝܬܘ ܒܠܫܢܐ ܣܘܪܝܝܐ؟ ܗܘܫܘ، ܡܠܝܢܢ ܒܒܝܬܘ ܚܢܢ ܠܐ ܡܕܐ ܒܣܬܪ ܡܢ ܣܘܪܝܝܐ. ܡܝܪܐܝܬ. ܐܢ عائلة ܒܝܬܘ ܕܝܢܢ، ܐܢ ܗܘܐ ܠܘܟ ܥܕܢܐ ܡܬܢܨܚܝܢܢ، ܐܢ ܐܘܬܝܬ ܠܒܝܬܢ، ܚܙܝܬ ܐܝܟ ܓܙܘܪܬܐ. ܟܠܗܢ ܕܘܟܝܬܐ ܕܚܕܪܝܢ ܡܠܝܢ ܡܕܡ ܚܪܝܢ، ܚܢܢ عائلة ܒܝܬܘ ܕܝܢܢ ܚܙܝܬ ܣܘܪܝܝܐ. ܟܠ ܡܕܡ ܣܘܪܡܝܐ. ܢܬܩܕܫ ܫܡܘܟ ܐܡܪܢܘ ܒܫܪܪܐ. ܒܫܪܪܐ. ܝܥܢܝ ܐܡܪܢܘ ܒܙܒܢ ܐܝܢܐ ܗܘܟܢ ܡܦܨܚܢܘ ܐܡܪܢܘ ܡܬܩܛܠܢܘ ܥܡ ܒܝܬ ܙܘܓ ܘܬܠܝܐ ܒܣܘܪܝܝܐ. ܝܥܢܝ ܒܝܫܘܬ ܡܣܬܟܕܘ ܒܝܢܬܢ ܬܘ ܒܣܘܪܝܝܐ. ܗܘܟܢ ܐܫܬܐ ܫܬܢܢ. ܘܟܠ ܙܒܢ ܐܕܡ ܗܘܫܘ ܝܠܦܢܘ. ܟܠ ܙܒܢ ܡܕܡ ܠܐ ܝܕܥܢܘ ܡܦܩܢܘ ܡܢ ܠܟܣܝܩܘܢ. ܠܐ ܣܘܝܢܘ ܡܠܦܢܘ. ܗܪ ܟܘ ܬܡܘܢ ܡܕܒܪܝܢܢ ܢܦܫܢ. ܐܘ ܟܝܦ ܡܨܝܘ ܠܡܝܡܪ ܗܘ ܕܒܘܥܐ ܕܢܝܠܦ ܡܨܝܘ ܠܗ ܣܘܒܪܢܘ. ܟܠ ܦܪܘܣ ܚܘܬܡܢܘ ܒ10 ܘܒ100. ܐܢ ܚܕ ܐܝܬܠܘ ܠܒܘܢ ܥܒܕ ܡܕܡ، ܡܨܝܢ ܥܒܕ، ܐܘܦܢ ܢܗܘܐ ܢܝܡܪ ܬܠܓܘ ܒܓܝܗܢܘ. ܡܨܝܢ ܕܒܪ. ܡܬܘܠ، ܐܢ ܗܘܬ ܟܬ ܩܘܪܝܢܢ ܥܠ ܢܦܫܘܬܢ ܡܢ ܒܢܝ̈ ܥܡܘ ܗܘܢ ܐܘܡܬܢܝ̈ܐ ܐܘ ܥܕܬܢܝ̈ܐ ܐܘ ܢܫܝܢ ܕܦܠܚܝ ܡܬܘܠ ܙܒܘܬܐ ܕܥܡܗܘܢ، ܙܘܕܩ ܠܢ ܕܢܝܠܦ ܠܫܢܐ ܒܪܫܝܬܐ. ܡܢ ܟܠ ܦܪܘܣ، ܡܢ ܟܠ ܦܪܘܣ. ܐܝܢܐ ܐܡܪܢܘ ܠܫܢܐ ܣܘܪܝܝܐ ܐܝܬܘ ܓܙܘ ܣܓܝ ܪܒܐ. ܘܐܝܬܠܗ ܩܠܝܕܐ، ܗܘ ܕܠܐ ܝܕܥ ܣܘܪܝܝܐ، ܠܐ ܡܨܐ ܢܦܬܚ ܡܢܘ ܨܢܕܘܩܐ. ܐܝܬ ܢܫܝ ܡܠܦܢܐ ܗܘܐ ܠܘܟ ܝܕܥܬܐ، ܝܠܝܦܐ ܐܝܬܝܟ، ܚܙܝܬ ܠܗ ܒܪܝܬܘܢ، ܦܩܬ ܠܘ ܪܝܬܝ ܘܟܪܟܬ ܗܪ ܟܘ ܬܡܘܢ. ܐܝܬ ܢܫܝܢ ܕܐܡܪܝܢ ܕܥܒܪ ܙܒܢܐ ܥܠ ܠܫܢܢ ܣܦܪܝܐ ܘܡܝܬ ܠܗ. ܡܘ ܢܐܡܪܬ ܥܠ ܗܢܐ ܡܝܡܪܐ؟ ܟܠ ܙܒܢ ܡܕܡ ܡܬܝܠܬ ܒܚܠܡܘ. ܟܠ ܡܕܡ ܒܥܠܡܘ ܗܘܢܐ ܗܘܟܢ ܐܝܬܘ. ܟܕ ܐܬܐ ܝܫܘܥ ܡܫܝܚܐ ܠܥܠܡܐ، ܟܠܗ ܥܠܡܐ ܐܝܬܘ ܗܘܠܢܝܐ. ܪܘܡܐ ܫܪܝܬܐ ܐܝܬܘܬ ܥܠ ܟܠܗ ܥܠܡܐ. ܘܝܗܘܕܝ̈ܐ ܐܝܬܘ ܥܫܝܢܐ. ܗܘ ܐܬܐ ܓܒܪܐ ܠܚܘܕܐ ܘܥܒܕ ܟܠ ܗܘܢܐ ܫܘܚܠܦܐ. ܘܚܢܢ ܠܝܬܝܢ ܚܕ، ܚܢܢ ܐܝܬ ܥܡܢ ܡܫܝܚܐ. ܐܢ ܚܢܢ ܡܗܝܡܢܐ ܐܝܬܝܢ، ܡܨܢ ܥܒܕ ܟܠ ܡܕܡ، ܐܠܐ ܩܕܡܝܬ ܙܘܕܐ ܚܢܢ ܗܝܡܢ ܡܕܡ ܕܒܘܥܢܢ ܠܗ. ܡܠܦܢܐ، ܐܢܬ ܟܝܡܝܘܝܐ ܐܝܬܝܟ، ܗܐ؟ ܡܢ ܟܠ ܦܪܘܣ ܐܝܬܠܘܟ ܝܕܥܬܐ ܓܡܝܪܬܐ ܥܠ ܗܘܠܢ ܫܘܘܠܐ، ܐܝܬ ܨܪܝܚܘܬܐ، ܦܩܝܪܘܬܐ ܒܠܫܢܢ ܕܟܒܪ ܒܡܠܘܐܐ ܗܘܠܢ. ܐܪܐ ܡܨܝܐ ܕܢܛܘܪ ܘܢܫܘܫܛ ܠܫܢܢ ܒܚܩܠܐ ܗܘܢܐ؟ ܐܝ، ܡܨܝܐ، ܡܢ ܟܠ ܦܪܘܣ. ܐܢ ܐܝܬ ܢܫܝܢ ܦܘܠܚܝܢ ܡܨܝܐ ܟܠ ܡܕܡ. ܐܢ ܐܝܬ ܠܗ ܗܝܡܢܘܬܐ ܪܒܬܐ ܒܥܠܝܡܐ، ܐܢ ܒܘܥܢ، ܡܨܝܢ ܥܒܕܢ ܟܠ ܡܕܡ. ܠܝܬ ܡܕܡ ܠܐ ܡܨܝܐ ܒܗܘܢܐ ܕܪܐ. ܕܝܠܢܝܐ ܕܪܐ ܕكمبيوتر. ܡܠܦܢܐ ܓܝܘܪܓܝ، ܡܘܢܐ ܕܥܒܕ ܒܘ ܚܝܟܢܐ ܕܬܥܒܪ ܐܘ ܕܬܦܩ ܠܟܬܒܐ ܕܒܝܪܘ ܠܗ ܒܕܝܪܐ ܠܠܫܢܐ ܐܠܡܢܝܐ؟ ܐܬܐ ܒܥܝܡܢ. ܡܢ ܐܠܡܢܝܐ؟ ܡܢ ܐܠܡܢܝܐ ܐܬܐ ܒܥܝܡܢ، ܐܝܬ ܠܝ ܚܒܪܐ ܬܡܘܢ، ܒܥܘܡܢ، ܘܐܡܪܬ ܠܗ ܐܝܢ ܥܠ ܪܫ ܡܚܒܪܢܘ. ܘܡܬܘܠ ܥܡܐ ܕܝܠܢ ܬܡܘܢ، ܗܘܠܢ ܐܒܗܬܐ ܕܙܠ ܡܢ ܬܘܪܟܝܐ، ܡܢ ܣܘܪܝܐ، ܬܡܘܢ، ܒܢܝܗܘܢ، ܬܠܝܗܘܢ ܗܘܫܘ، ܝܪܒ، ܐܝܢ، ܘܠܐ ܝܕܥܝ ܠܫܢܐ ܣܘܪܝܝܐ ܣܓܝ ܫܦܝܪ، ܐܘ ܥܪܒܝܐ ܣܓܝ ܫܦܝܪ، ܙܘܕܩ ܢܩܪܘܢ ܝܘܪܬܘܬܐ ܕܝܠܢ ܒܠܫܢܐ ܕܡܣܬܟܠܝܢ ܒܗ. ܥܠ ܗܕܐ ܒܥܘܡܢ ܥܒܪ ܠܝ ܗܘܢܐ ܟܬܒܐ ܠܫܢܐ ܐܠܡܢܝܐ، ܘܐܢܐ ܥܒܪܬ ܠܗ. ܡܥܒܪܢܘܬܐ ܕܝܠܘܟ، ܟܬܒܐ ܕܒܝܪܘ ܠܗ ܡܢ ܠܫܢܐ ܣܘܪܝܝܐ ܐܘ ܡܢ ܠܫܢܐ ܥܪܒܝܐ؟ ܐܫܪ ܥܒܪܬ ܡܢ ܬܪܝܢ ܠܫܢܝܢ، ܐܢܐ ܥܒܪܬ ܡܢ ܣܘܪܝܝܐ ܘܡܢ ܥܪܒܝܐ. ܐܢܐ ܫܪܫܐ ܕܝܠܗ ܐܝܬܘ ܥܪܒܝܐ، ܡܬܘܠ ܦܛܪܝܪܟܐ ܐܦܪܝܡ ܡܢܘܚܐ ܟܬܒ ܠܗ ܒܠܫܢܐ ܥܪܒܝܐ، ܘܡܢܘܚܐ ܕܘܠܒܢܝ ܥܒܪܗ ܠܠܫܢܐ ܣܘܪܝܝܐ. ܡܕܡ ܕܠܝܬܘ ܩܪܝܚܐ ܣܓܝ ܒܥܪܒܝܐ، ܚܙܘ ܕܣܘܪܝܝܐ، ܐܘ ܡܢ ܣܘܪܝܝܐ ܠܥܪܒܝܐ. ܐܠܐ ܫܪܫܐ، ܝܕܥ ܐܚܡܕ ܝܕܥ ܕܐܝܬܘ ܥܪܒܝܐ. ܡܘܢܐ ܪܥܝܢܐ ܕܝܠܘܟ ܒܥܡܐ ܕܝܠܢ ܕܬܓܠܒܝ ܠܘ ܪܝܬܝ ܘܠܡܥܪܒܐ؟ ܪܥܝܢܐ ܕܝܠ ܣܓܝ ܩܫܝܐ، ܚܢܢ ܗܪܟܐ، ܗܘܢܐ ܡܬܠܐ ܐܝܬܘ ܬܘܪܟܝܐ ܐܘ ܥܬܝܩܐ، ܐܡܪܝܢ ܟܝܦܐ ܝܩܝܪܬܐ، ܦܝܫܐ ܒܕܘܟܬܗ. ܐܢ ܚܢܢ ܐܬ ܓܠܒܝܢܢ ܐܙܠܢܢ ܠܘܪܝܬܝ، أكيد ܝܘܩܪܐ ܕܝܠܢ ܩܠ. ܗܪܟܐ ܐܝܬܢ ܚܢܢ ܡܠܦܢ̈ܐ. ܬܡܘܢ ܗܘܢܢ ܐܓܝܪ̈ܐ. ܬܡܘܢ ܛܘܦܣܐ ܚܪ̈ܢܐ ܒܥܝܢܢ ܢܗܘܐ ܐܟܘܬܗܘܢ. ܗܪܟܐ ܗܢܘܢ ܚܪ̈ܢܐ ܒܥܝܢ ܢܗܘܢ ܐܟܘܬܢ. ܚܢܢ ܐܢܐ ܗܪܟܐ ܡܠܦܢ̈ܐ ܐܝܬܝ. ܠܐ ܐܡܪܢܐ ܐܢܐ ܐܟ ܓܝܘܪܓܝ ܬܘܪܐ. ܐܢܐ ܐܡܪܢܐ ܐܟ ܥܡܐ ܣܘܪܝܝܐ، ܐܟ ܡܫܝܚܝܐ ܐܝܢܢ ܗܪܟܐ ܡܠܦܢ̈ܐ ܐܝܬܝ. ܐܙܝܢܢ ܕܘܟܝ̈ܬܐ ܐܚܪ̈ܢܝܬܐ، ܗܘܢܢ ܐܓܝܪ̈ܐ. ܥܠ ܗܕܐ ܐܢܐ ܠܐ ܡܠܒܠܒܢ ܡܨܚ ܚܕ ܢܐܙܠ ܠܬܡܘܢ ܘܢܦܘܫ ܬܡܘܢ، ܢܐܙܠ ܢܗܪܘܟ. ܠܐ ܒܘܫ، ܐܟܡܐ ܕܐܢܐ ܐܙܠܬ، ܦܘܫܬ 10، 20 ܗܦܟܬ. ܠܐ ܒܘܫ، ܚܕ ܝܘܬܪ، ܚܙܐ ܥܠܡܐ ܚܕܬܐ، ܚܙܐ ܟܠ ܡܢܕܝ. ܫܡܥܝܬܘ ܠܓܝܘܪܓܝ ܛܘܪܐ ܡܝ ܚܠܒ، ܘܐܘܥܕܐ ܥܡܝܟܘ ܐܘ ܙܡܪܐ ܫܡܘܐܝܠ ܣܪܓܘܢ ܒܘܠܙܐ ܡܕܢܚܝܐ.